ହ୍ୟାଲୋ ଆଜ୍ଞା, ଜୁହାର। ଆଉ ଆପଣଙ୍କ ନାଁ କାଣା ଆଜ୍ଞା? ଆପଣଙ୍କ ନାଁ ସାର୍? ଡୋଲାମଣି ସାହୁ। ଆଚ୍ଛା, ତ ସାର୍, ଆପଣଙ୍କର ଏକ୍ସପିରିଏନ୍ସ ଟିକେ ବତାଉନ୍ ଆମର ପ୍ରଡକ୍ଟ ଉପରେ, କେନ୍ତା ଅଛି? ଲାଗିଥିଲା ଫୋର୍ ହ୍ୱିଲର୍, ଆଗ ବ୍ୟାଟେରୀଟା ଲାଗିଥିଲା। ହଁ। 2400 ଘଣ୍ଟା ଚଲିଛେ। ଇହାଦେ ତମରଟା ଲଗା ହେଇଛେ, ଯେ 2400ରେ ଯେନ୍ଟା ତାମାନେ ସ୍ଲିପ୍ ହଉଛେ। ତମରଟା ଇହାଦେ ଲାଗିଛେ, 1200 ଘଣ୍ଟା ଚଲିଛେ, ଟିକେ ବି ତାମାନେ ଖରାପ ନାଇଁ ହୁଏ, ଆର୍ ସ୍ଲିପ୍ ନାଇଁ ମାରେ। ଆଉ କାଣା କାଣା ଜିନିଷ୍ ଫେସ୍ କରଲେ ଆପଣ ଏଇଟା ଲଗାଲା ପରେ? ବେଲେ ଏଇତ ସ୍ଲିପ୍ ନାଇଁ ମାରବାର୍, ଆଗକେ ବି ସ୍ଲିପ୍ ନାଇଁ ମାରେ, ପଛକେ ବି ସ୍ଲିପ୍ ନାଇଁ ମାରେ। ଆର୍ ଟାୟାର ଲାଷ୍ଟିଂ କରୁଛେ, ମାଟ୍ ନାଇଁ ରହେ। ତମର ଯେନ୍ ଗାଢ଼ା ଅଛେ, ମାଟ୍ ନାଇଁ ରହବାର୍। ଇତାର ଆଗରୁ ଯେନ୍ଟା ଲଗେଇଥିଲେ କାଣା ଫେସ୍? ସେଟା ସ୍ଲିପ୍ ହଉଥିଲା। କେନ୍ ଟାୟାର ଲଗେଇଥିଲେ? ସେଟା ବିକେଟି। ସ୍ଲିପ୍ ହଉଥିଲା, ଇହାଦେ ବି ସେ ଟାୟାର ଅଛେ, ସ୍ଲିପ୍ ମାରେ। ଏଇଟା କେତେ ଆୱାର ଚାଲଲାନ ଆମର? ଏଇଟା 1200 ଘଣ୍ଟା ଚଲଲା। 1200 ଘଣ୍ଟା। ଆର୍ ସେଟା ତାମାନେ 2400 ଚଲି। ଏଟା 2400ରେ ସ୍ଲିପ୍ ମାରେ। ସ୍ଲିପ୍ ମାରୁଥିଲା। ଏଇଟା 1200ରେ କିଛି ସ୍ଲିପ୍ ନାଇଁ ମାରବାର୍, ଆର୍ ଟାୟାର ବି ନାଇଁ ସରି। ଆଚ୍ଛା। ଯେନ୍ତା କି ସେନ୍ତା ଅଛେ। ଆଚ୍ଛା। ଆଉ ଏଇଟା ଆପଣଙ୍କର ଗାଁ କାଣା ରହିବ ସାର୍? ଅସୁରଗଡ଼। ଅସୁରଗଡ଼, ବରଗଡ଼। ବରଗଡ଼ରୁ ଅସୁରଗଡ଼। ହଉ, ଠିକ୍ ଅଛି ସାର୍, ଧନ୍ୟବାଦ ସାର୍।